ཇུ་ལེ། གནས་ཚུལ་དང་པོ་ང་རིག་འཛིན་སྒྲོལ་དཀར། གཙོ་གཞུང་བློན་ཁུངས་སོ་སོའི་ནང་ཨ་སིས་ཊེན་སེག་ཤན་ཨོ་ཕི་སར་སོ་མ་ལེན་ཏེ་ཡོད་མཁན་ནི་དཔོན་པོ་30་ཅན་ནི་སྡེ་ཞིག་ལ་དྭགས་གཞུང་མངའ་སྡེ་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། འི་དཔོན་པོ་སོ་མ་གུན་དང་རྫོང་དཔོན་ནི་ཚོགས་ཁང་ནང་རྫོང་དཔོན་པོ་དང་ལས་བྱེད་པ་གུན་མཉམ་པོ་ཞལ་འཕྲད་མཛད་དེ་ནོག། འི་དུས་ལེ་ADDC་བསོད་ནམས་ནོར་བུ་རྫོང་དཔོན་གཞོན་པ་གུ་ལམ་མ་མད་དང་ཐབ་སྡིང་ལས་ཁུངས་སི་དཔོན་པོ་ཆེན་མོ་ཚེ་དབང་རྒྱལ་མཚན་གུན་ནིས་ལ་དྭགས་གཞུང་མངའ་སྡེའི་ཚིར་ཀ་གུན་རང་སྐྱོང་ཚོགས་པ་བརྒྱུད་དེ་རྫོང་གཉིས་ཀོའི་ནང་ཡར་རྒྱས་སི་ཐབས་སྡིང་མཛད་ཅེས་ས་གནས་སོ་སོའི་སྤྱི་འཐུས་གུན་བརྒྱུད་དེ་སྒམ་ཡུལ་སོ་སོའི་ནང་ཡར་རྒྱས་སི་ཚིར་ཀ་འགྲུལ་ལིན་ཡོད་མཁན་རྫོང་གཞུང་ཚིར་གྲ་སྒྲིག་པའི་ཕྱོགས་ནས་མངའ་སྡེ་གཞུང་ཁྲིམས་སི་ཚིར་ཀ་གུན་ནི་ཕིའ་དངུལ་རོགས་ལོད་ཅེས་སི་ཚིར་ཀ་དང་གཞན་འཆར་གཞི་སོ་སོའི་ཕན་ཐོགས་གུན་ལས་ཁུངས་སོ་སོ་བརྒྱུད་དེ་སལ་ལིན་ཡོད་མཁན་གུན་ནི་སྐོར་ལ་ཤད་ད་མཛད་དེ་ནོག། ལེ་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་ཚོགས་པ་ཞིག་ཚོགས་ཏེ་རྫོང་ནང་ཨོ་ཀུ་ལར་ཊེ་ནིང་ཨོ་ཀུ་ལར་ཊོ་མ་ཡང་ན་མིག་གི་རྨ་སྐྱོན་དང་དེ་གུན་ནི་འགོག་ཐབས་དང་སྨན་དཔྱད་མཛད་ཅེས་ལ་ནེ་ཤ་ནལ་ཧིའུ་མན་རའིཊས་ཀོ་མི་ཤན་ནི་ལབ་སྟོན་མཛད་དེ་ཡོད་མཁན་གུན་ལག་ལེན་ནི་ནང་ཁྱོང་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། འི་དུས་མིག་གི་ཌོག་ཊར་དངོས་གྲུབ་ཨང་མེ་ཨོ་ཀུ་ལར་ཊོ་མ་ཡང་ན་མིག་དང་མིག་གི་ཁག་སོ་སོའི་རྨ་སྐྱོན་དང་དེ་གུན་ནི་འགོག་ཐབས་སི་སྐོར་ལ་ཚོགས་པ་ཤད་ད་མཛད་དེ་ནོག། ཨིན་ན་དུས་ལ་རྫོང་ཁམས་བདེ་དཔོན་པོ་ཆེན་མོ་ཌོག་ཊར་བདེ་སྐྱིད་སྒྲོལ་མའི་ NHRC་ཨེ་ཌི་ཝའི་ཟ་རི་ལབ་སྟོན་མཛད་དེ་ཡོད་མཁན་གུན་ནི་སྐོར་ལ་ཤད་ད་མཛད་དེ་ནོག། ཚོགས་པའི་སྐབས་སུ་རྫོང་དཔོན་ནས་མི་མང་གུན་ནི་ནང་ཨོ་ཀུ་ལར་ཊོ་མ་དང་ NHRC་ལབ་སྟོན་གུན་ནི་སྐོར་ལ་ཧ་གོ་ཤང་སྐུལ་མཛད་ཅེས་ལ་ལས་ཁུངས་སོ་སོའི་རོགས་འབྲེལ་དང་མཉམ་པོ་ཕྱག་ལས་མཛད་ཅེས་ལ་བསླབ་བྱ་སལ་མཛད་དེ་ནོག། ལེ་རྫོང་ངི་ནང་སྤྱི་ལོ་ 2022 23 23 24 རྒྱུ་ནོར་རི་ལོའི་ཕིའ་ནེ་ཤ་ནལ་ཧེལཐ་མི་ཤན་སྒྲིག་རིམ་དང་ལས་རྩིས་གུན་ནི་སྐོར་ལ་གསུང་གྲོས་མཛད་ཅེས་ལ་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་ཚོགས་པ་ཞིག་ཚོགས་ཏེ་ནོག། འི་དུས་རྫོང་ཁམས་བདེ་དཔོན་པོ་ཆེན་མོ་ཌོག་ཊར་བདེ་སྐྱིད་སྒྲོལ་མས་ལེ་རྫོང་ངི་ནང་རཱཤ་ཊྲི་ཡ་བཱལ་སྭཱས་ཐྱ་ཀཱ་རྱ་ཀྲམ། ཀི་ཤོར་སྭཱས་ཐྱ་ཀཱ་རྱ་ཀྲམ། ཇ་ན་ནི་ཡ་ཤི་ཤུ་སུ་རཀ་ཤ་ཀཱ་རྱ་ཀྲམ། Menstrual Hygiene Program, Non-Communicable Disease, Disease Surveillance Program, Rabies Program ཐེ་ཏེ་ཁམས་བདེ་ཞབས་ཏོག་དང་གནས་སྟངས་གུན་ནི་སྐོར་ལ་ཚོགས་པ་ཤད་ད་མཛད་དེ་ནོག། ལོག་ས་བའི་འདེམས་བསྐོའི་ཁག་བདུན་པ་དང་སྟིང་མཇུག་གི་ཁག་གི་ཕིའ་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནིས་འདེམས་བསྐོའི་ལས་འགུལ་ཤུགས་ཅན་དང་མཉམ་པོ་ཧྲུལ་ལིན་ཇི་ན་ཡོད་དེ་ནོག། བྷ་ར་ཏི་ཡ་ཇ་ན་ཏ་པར་ཊིའི་འགོ་སྐྱོང་རྒན་པ་དང་སྲིད་བློན་ནེ་རིན་དར་མོ་དིས་དེ་རིང་ཇར་ཁན་དང་ནུབ་ཕྱོགས་བེང་གོལ་ལི་ནང་འདེམས་བསྐོའི་ལས་འགུལ་ཧྲུལ་ལ་མཛད་དེ་ནོག། ལེ་ཨིན་ཌོར་སི་ཊེ་ཌི་ཡམ་མི་ཀ་ཌིས་ཊྲིཀ་ཝོ་ལི་བོལ་ཨེ་སོ་སི་ཨེ་ཤན་དང་གཞོན་ནུ་གུན་ནི་ཕན་བདེ་དང་རྩལ་ཡང་ལས་ཁུངས་སི་ཟུང་འབྲེལ་ལ་ཨོ་པན་ཝོ་ལི་བོལ་ཅེམ་པི་ཡན་ཤིབ་གྲ་སྒྲིག་མཛད་དེ་ཡོད་མཁན་བོ་དང་མཛད་སྒོ་ཞིག་དང་མཉམ་པོ་ཐོན་ཏེ་ཨིན་ནོག། འི་ཊུར་ན་མེནཊ་ནང་བུ་ཚའི་ཊིམ་ 16 དང་བུ་མོའི་ཊིམ་བརྒྱད་དེ་ཁག་ལེན་ཏེ་ནོག། བུ་ཚ་གུན་ནི་ཁག་གི་ནང་དང་སྟིང་མཇུག་གི་འགྲན་བསྡུར་ཡུ་ནའི་ཊེཌ་བོག་ཐང་དང་ཆུ་ཤོད་སྤོར་ཊིང་ཀླབ་གཉིས་ཀོའི་བར་ལ་རྩེས་ཏེ་ཆུ་ཤོད་སྤོར་ཊིང་ཀླབ་བི་རྒྱལ་ཁ་ལེན་ཏེ་ནོག། ཡང་བུ་མོ་གུན་ནི་ཁག་གི་ནང་ CIBS དང་སོལ་ཊིམ་གཉིས་ཀོའི་བར་ལ་རྩེས་ཏེ་སོལ་ཊིམ་མིས་རྒྱལ་ཁ་ལེན་ཏེ་ནོག། སྟིང་མཇུག་གི་མཛད་སྒོའི་སྐབས་སུ་ལ་དྭགས་གཞུང་མངའ་སྡེའི་རྩལ་ཡང་ལས་ཁག་གི་ངེས་སྟོན་པ་མོ་ཟེས་ཀུན་བཟང་སྐུ་མགྲོན་གཙོ་དང་གཞོན་ནུ་གུན་ནི་ཕན་བདེ་དང་རྩལ་ཡང་ལས་ཁུངས་སི་དཔོན་པོ་ཚེ་རིང་བཀྲ་ཤིས་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཨིན་ནའོ་དང་མཉམ་པོ་གནས་ཚུལ་ཐོན། ཇུ་ལེ།